ສິ່ງສຳຄັນຄືສາສະໜາບຸກຄົນ. ມື້ນີ້ເຮົາມາສ້າງພະ ສ້າງພະເປັນໆນີ້ລະ. ແຕ່ກ່ອນກໍເຄີຍໄປສ້າງພະ ເອົາປູນ ເອົາອິດ ເອົາຫີນ ເອົາຊາຍ ເອົາເຫຼັກ ໄປສ້າງພະ. ບັດນີ້ເຮົາມາສ້າງພະເປັນໆ ເປັນສາສະນະທາຍາດ ສືບຕໍ່ອາຍຸພຸດທະສາສະໜາ. ສະໄໝແຕ່ກີ້ພະເຈົ້າອະໂສກະລາດ ເພິ່ນສ້າງສາສະນະວັດຖຸ ສ້າງວິຫານ ສ້າງກຸຕິມາກມາຍຈຳນວນຫຼາຍ ສະເຫຼີມສະຫຼອງໃຫຍ່ໂຕ. ຕາມທີ່ຂ້າພະເຈົ້ານີ້ສ້າງກຸຕິວິຫານ ສ້າງສາລາ ສະເຫຼີມສະຫຼອງນີ້ ຖືວ່າໄດ້ເປັນທາຍາດ ເປັນຍາດທາງພະສາສະໜາຫຼືຍັງ ເພິ່ນວ່າ ເປັນຍາດແລ້ວບໍ່ ເປັນພີ່ເປັນນ້ອງແລ້ວບໍ່? ຍັງເລີຍ ມະຫາບໍພິດ. ບຸກຄົນໃດໄດ້ນຳບຸດນຳທິດາມາບວດໃນພະພຸດທະສາສະໜາ ອັນນັ້ນລະຖືຈະຖືວ່າເປັນຍາດ ເປັນສາສະນະທາຍາດ ສືບທອດຕໍ່ຍອດ ແມ່ນຊິບວດບໍ່ດົນ. ສະໄໝກ່ອນນີ້ພະລົງງານ 7 ມື້ 15 ມື້ ເຖິງຈະບວດ 7 ວັນ 15 ວັນ ຫຼື ກີ່ວັນກໍແລ້ວແຕ່ ກໍຖືວ່າເປັນການຕໍ່ອາຍຸພະພຸດທະສາສະໜາ ແລະ ກໍບຸນໂຕນີ້ເປັນບຸນພິເສດ. ພິເສດຈັ່ງໃດ? ພິເສດຕົງທີ່ຜູ້ເປັນບິດາມານດາຈະໄດ້ບຸນໂດຍອັດຕະໂນມັດ ບໍ່ຕ້ອງອະນຸໂມທະນາ ໄດ້ອັດຕະໂນມັດ. ບຸນອື່ນໆ ບຸນຜ້າປ່າ ບຸນກະຖິນ ເຮົາຕ້ອງອະນຸໂມທະນາ ຈັ່ງຈະໄດ້ບຸນ. ແຕ່ບຸນບວດ ບຸນຂອງເຮົາ ປຽບເໝືອນກັບຊີວິດຂອງເຮົາ ເພາະອະໄວຍະວະທຸກສ່ວນຂອງລູກໄດ້ມາຈາກພໍ່ຈາກແມ່. ຖ້າລູກເອົາຮ່າງກາຍທີ່ໄດ້ຈາກພໍ່ຈາກແມ່ນີ້ ເອົາມາປະພຶດໃນສິ່ງທີ່ເປັນບຸນເປັນກຸສົນ, ເອົານຳຕົນມາບວດໃນພຸດທະສາສະໜາ, ກໍຄ້າຍໆກັບວ່າເຮົານີ້ໄດ້ບວດດ້ວຍ, ຜູ້ເປັນພໍ່ເປັນແມ່ໄດ້ບວດດ້ວຍ. ສະນັ້ນເນຍ ເພິ່ນວ່າເປັນບຸນທີ່ພິເສດ, ເປັນທີ່ໜ້າອັດສະຈັນ, ເປັນບຸນທີ່ເຮົາໄມ່ຕ້ອງອະນຸໂມທະນາ, ໄດ້ໂດຍອັດຕະໂນມັດເລີຍນະ. ສະນັ້ນ ອັນນີ້ເປັນການຕອບແທນຄຸນຂອງພໍ່ຂອງແມ່ຂອງບິດາມານດາຢ່າງດີທີ່ສຸດແລ້ວ, ຢ່າງດີທີ່ສຸດແລ້ວ. ເພາະທ່ານປຽບວ່າພໍ່ກັບແມ່ເປັນບຸກຄົນຜູ້ມີອຸປະກາລະຄຸນມາກ, ເປັນບຸພະກາລີຊົນ, ເປັນບຸກຄົນຜູ້ຫາໄດ້ຍາກ. ທ່ານຍັງປຽບທຽບວ່າ ຫາກບຸກຄົນໃດເອົາພໍ່ເອົາແມ່, ເຖິງແມ້ຈະເອົາພໍ່ເອົາແມ່ມານັ່ງບ່າຂ້າງຊ້າຍຂ້າງຂວາ, ໃຫ້ກິນໃຫ້ຍ່ຽວ ໃຫ້ທຳກິດອຸດຈາລະປັດສາວະຢູ່ນີ້ເທິງບ່ານີ້ຕະຫຼອດ 100 ປີ, ອັນນັ້ນທ່ານຍັງວ່າຍັງໄມ່ໄດ້ຊື່ວ່າເປັນການຕອບແທນຄຸນຂອງພໍ່ຂອງແມ່ເລີຍ. ແລ້ວຈະທຳຍັງໄງ? ກໍຕ້ອງມາສຶກສາ, ສຶກສາເລົ່າຮຽນປະພຶດປະຕິບັດໃນຫຼັກທຳຄຳສອນ. ເມື່ອຮູ້ແລ້ວກໍນຳໄປບອກພໍ່ບອກແມ່. ຖ້າພໍ່ແມ່ຍັງໄມ່ມີສັດທາ ກໍໃຫ້ມີສັດທາ, ໄມ່ມີສີນກໍໃຫ້ມີສີນ, ໄມ່ມີຈາຄະກໍໃຫ້ມີຈາຄະ, ໄມ່ມີປັນຍາກໍໃຫ້ມີປັນຍາ. ອັນນີ້ເປັນການຈູງ, ບວດຈູງຄັກໆເດ້ນີ້, ຈູງພໍ່ຈູງແມ່ເຂົ້າຫາສີນຫາທຳ. ບໍ່ແມ່ນວ່າຊິໄປຖ້າຈູງແຕ່ເງົາ, ບວດໜ້າໄຟຈູງເຂົ້າເມມ, ອັນນັ້ນໃຊ້ບໍ່ໄດ້, ໃຊ້ບໍ່ໄດ້. ນີ້ຈູງຄັກໆ, ຈູງຈັ່ງເປັນຫຍັງອັນນີ້ຢູ່ນີ້. ນີ້ລະຈູງຈິດຈູງໃຈ ຈູງພໍ່ຈູງແມ່ເຂົ້າຫາສີນຫາທຳ. ອັນນີ້ແຫຼະເປັນການຕອບແທນຄຸນຂອງພໍ່ຂອງແມ່ຢ່າງດີທີ່ສຸດແລ້ວ. ເພິ່ນວ່າຖ້າເປັນລູກ ກໍໃຫ້ເປັນລູກແກ້ວ. ລູກແກ້ວຄືລູກຫຍັງ? ຄືລູກ ແກ້ວອັນວິເສດສາມປະການ ກໍຄື ພຸດທະລັດຕະນະ, ທຳມະລັດຕະນະ, ສັງຄະລັດຕະນະ. ອັນນີ້ເປັນແກ້ວສາມປະການ. ຮັກປານໜ່ວຍແຕງ ແພງປານໜ່ວຍຕາ ໃຫ້ເປັນລູກແກ້ວເດີ້ ກໍໃຫ້ເປັນລູກກະ. ກະຫຍັງ? ກະຕັນຍູ ຄືໃຫ້ຮູ້ຈັກຄຸນຂອງທ່ານ, ຮູ້ຈັກຄຸນແລ້ວຫາທາງຕອບແທນຄຸນ. ນີ້ໃຫ້ເປັນລູກກະ, ຢ່າຊິເປັນລູກກາ. ກາເປັນຈັ່ງໃດກາ? ກາມັນໂຕມັນດຳ ໃຈມັນກໍດຳ ເປັນກາທີ່ດຸຮ້າຍ ຂະໂມຍເກັ່ງກາ ຫາກິນແຕ່ໄຂ່ຜູ້ອື່ນ ຫາກິນແຕ່ໄຂ່ໄກ່ໄຂ່ນາ ເປັນລູກໂຈນ ເປັນລູກທີ່ຊົ່ວ ຢ່າໃຈດຳ ຢ່າໃຫ້ເປັນລູກກາ ຢ່າໃຫ້ເປັນລູກກ້ວຍ. ລູກກ້ວຍເປັນຈັ່ງໃດ? ລູກກ້ວຍ ເຄືອກ້ວຍ ຍາມແກ່ຍາມນີ້ມັນກໍໄປຕັດ ຕັດເຄືອແມ່ນບໍ່? ຕັດກໍບໍ່ໄດ້ຕັດແຕ່ເຄືອກ້ວຍເດ້ ຕັດຮອດຕົ້ນມັນ ຕົ້ນແມ່ມັນ ໄປຕັດເຄືອອອກກໍບໍ່ຕັດແຕ່ເຄືອມັນ ຕັດຕົ້ນມັນພ້ອມ. ນັ້ນ ຢ່າຊິເປັນລູກກ້ວຍ ຢ່າຊິເປັນລູກເກາະ. ລູກເກາະຄືລູກຈັ່ງໃດ? ລູກດຶງພໍ່ດຶງແມ່ໄປເກາະຄຸກເກາະຕະລາງ ເຮັດໂຕບໍ່ດີ ຖືກຈັບຂັງຄຸກຂັງຕະລາງ ລາກພໍ່ລາກແມ່ໄປເກາະ ເກາະລູກກົງ. ຢ່າຊິເປັນລູກລອກ ປອກລອກພໍ່ ປອກລອກແມ່ ແລ້ວກໍຢ່າຊິເປັນລູກແລກ ເພິ່ນວ່າ ຫາແນວມາແລກ ໄປກໍເຮັດງານກຸງເທບ ກັບມາແຕ່ລະປີລະປີກໍເຫັນຂະໜົມຢູ່ຄິວ ຫໍນາລິກາເດດ ສະພານໂດມ ຊື້ມາຝາກພໍ່ຝາກແມ່ ໂອ້ ກໍຊື້ມາແຕ່ກຸງເທບພຸ້ນເດ້ ເພິ່ນວ່າ ເອົາມາຝາກມາແລກ. ມາແລກອີ່ຫຍັງລະ? ແລກມູນມໍລະດົກ. ແລກກໍເພິ່ນບໍ່ໃຫ້ແລ້ວບັດນີ້ ບໍ່ໃຫ້ກໍເປັນລູກເລີກແລ້ວບັດນີ້ ເຊົາ ເຊົາ ປ່ອຍຖິ້ມເລີຍ ບໍ່ເອົາຫຍັງເລີຍ. ສະນັ້ນ ທາງທີ່ດີຄືໃຫ້ເປັນລູກແກ້ວ ກໍເປັນລູກກະ ກໍຄືກະຕັນຍູກະຕະເວທີ. ສະນັ້ນ ວັນນີ້ເຮົາທຸກຄົນຮ່ວມຈິດຮ່ວມໃຈ ມາຮ່ວມອະນຸໂມທະນາໃນບຸນໃນກຸສົນໃນມື້ນີ້ ກໍຂໍໃຫ້ເປັນຜູ້ທີ່ມີແຕ່ຈິດໃຈທີ່ມີແຕ່ຄວາມໝັ້ນຄົງ ເຊື່ອໝັ້ນໃນພະພຸດ ໃນພະທຳ ໃນພະສົງ ແລະກໍຕັ້ງຈິດຕັ້ງໃຈໃນການປະພຶດ ໃນການປະຕິບັດຕາມແນວທາງຂອງພະພຸດທະສາສະໜາທີ່ເພິ່ນໄດ້ສັ່ງສອນ ໄດ້ວາງແນວທາງໃນການປະພຶດປະຕິບັດ ໃຫ້ພວກເຮົາທັງຫຼາຍໄດ້ປະພຶດຕາມ ເພື່ອຈະເປັນບຸນເປັນກຸສົນແດ່ຊີວິດຈິດວິນຍານຂອງເຮົາເອງ. ສະນັ້ນ ທຳດີຍ່ອມໄດ້ດີ ທຳຊົ່ວຍ່ອມໄດ້ຊົ່ວ. ກ່າວໄດ້ເລີຍວ່າ ເຫດຢູ່ທີ່ຕົ້ນ ຜົນຢູ່ທີ່ປາຍ. ເຫດດີຜົນດີ ເຫດຊົ່ວຜົນຊົ່ວ ທຳສິ່ງໃດຍ່ອມໄດ້ສິ່ງນັ້ນ. ສະນັ້ນເຮົາມາທຳກຸສົນລະທຳ ຄືຄຸນງາມຄວາມດີ ເຮົາຍ່ອມຈະປະສົບສິ່ງທີ່ດີງາມນະ ຕາມໃຈປາດຖະໜາ ຫິຕາຍະ ສຸຂາຍະ ເພື່ອຄວາມສຸກ ເພື່ອຄວາມຈະເລີນແກ່ຂ້າພະເຈົ້າທັງຫຼາຍ. ທຸກຄົນປາດຖະໜາຄວາມສຸກຄວາມຈະເລີນ. ສະນັ້ນເຮົາຈຶ່ງມາທຳເຫດທີ່ທຳໃຫ້ເກີດຄວາມສຸກຄວາມຈະເລີນ ກໍຄືການມາໃຫ້ທານ, ການສະມາທານສິນ ແລະ ການທຳຄຸນງາມຄວາມດີ ອະນຸໂມທະນາໃນບຸນໃນກຸສົນ ຫຼື ຄຸນງາມຄວາມດີທີ່ຜູ້ອື່ນໄດ້ກະທຳ ເຮົາກໍມາອະນຸໂມທະນາ ມາຮ່ວມໃນການອະນຸໂມທະນາຊື່ນຊົມຍິນດີນະ. ອັນນີ້ເປັນການເພີ່ມເຕີມເສີມບຸນໃຫ້ແກ່ພວກເຮົາທັງຫຼາຍ. ສະນັ້ນ ຂໍອານິສົງສ່ວນນີ້ ຈົ່ງເປັນພະລະປັດໄຈປົກປັກຄຸ້ມຄອງພວກເຮົາທັງຫຼາຍ ໃຫ້ປະສົບແຕ່ຄວາມສຸກຄວາມຈະເລີນ, ຈະເລີນດ້ວຍອາຍຸ ວັນນະ ສຸຂະ ພະລະ ດ້ວຍກັນທຸກທ່ານທຸກຄົນເທີ້ນ. ສາທຸ.